အားလုံးပဲမင်္ဂလာပါကျွန်တော် channel လေးမှာကြိုဆိုပါရစေဒီနေ့မှာ solution တော့ဒီတိုင်းမြောင်မြန်ဆရာကြီးဒီအဖိုးဦးမောင်လေးရဲ့ဒီအကြောင်းကိုကျွန်တော်တို့ဒီအဓိကဒီရိုက်ကူးထားတဲ့ဒီဇလန်တစ်ပုဒ်ကိုကျွန်တော်တို့အတူတူကြည့်ရှုအားပေးကြအောင်ပါခင်ဗျာဒီဇလန်လေးရ solution တော့ဒီအဖိုးဦးမောင်လေးရဲ့ဘဝစကြောင်းနဲ့တန်မြောင်မြန်ရဲ့ဒီအဓိကအကြောင်းအရာတွေကိုသူရိုက်ကူးထားတဲ့ဇလန်ကောင်းလေးဖြစ်တဲ့အတွက်ကြောင့်မလို့ဒီဇလန်လေးကိုကျွန်တော်တို့အဆုံးထိကျွန်တော်တို့အတူတူကြည့်ရှုအားပေးကြအောင်ပါခင်ဗျာကျွန်တော်ရဲ့ channel လေးမှာလည်းနောက်ထပ်အစီအစဉ်ကောင်းများစွာဆိုတင်ဆက်ပေးမှာဖြစ်တဲ့အတွက်ကြောင့်ဗီဒီယိုလေးရဲ့အောက်မှာရှိတဲ့ like subscribe နဲ့ subscribe button ရဲ့ပေးကခေါင်းလောင်းပုံလေးကိုနှိပ်ထားပြီးတော့နောက်ထပ်ဆင်ငောင်းလေးတွေကိုကြည့်ရှုအားပေးရဖို့လဲအထူးပဲမေတ္တာရပ်ခံပါတယ်ကိုဆိုလို့ရှိရင်ကျွန်တော်တို့တိုင်းမြောင်မြန်ရဲ့ဒီဆရာကြီးအဖိုးဦးမောင်လေးရဲ့ဘဝစကြောင်းနဲ့တိုင်းမြောင်မြန်ရဲ့အကြောင်းတွေကိုရိုက်ကူးထားတဲ့ပြောင်းမြန်မောင်လေးဆိုတဲ့ဇာတ်လမ်းကိုကျွန်တော်လည်းအတူကြည့်ရှုအားပေးကြအောင်ပါခင်ဗျာပါလာတော့ကိုမိတ်ဆက်ပေးဦးလေမိတ်ဆက်တာခဏနေပါဦးမတိလို့မေးပြရစီဟိုခင်ဗျားတို့ကနေတာဘာကနေတာတိုင်းစားနေကြတာလေဘာတိုင်းစားနေတာခင်ဗျားတို့တိုင်းစားနေရတယ်ဗျာတကြံရင်းကနေတာကြာနေတာပဲဟဲ့ခင်ဗျားဧည့်သည်လေเออเด้สรว่าไอ้ชื่อมันสอกากูจုတ်ติบาเด้ถ้าสอกาดามาหมูเว้ยจုတ်ก็อ่ํานี่ပြောနေတာပါถ้าต้ายซ่าดามาหมูเว้ยไอ้มาจုတ်ตุตุกาลงอ่ะต้ายปัญญาเตดิสิเว้ยต้ายปัญญากูสอกาเองจုတ်ตุเตยวาลงก็สอกาดาเนี่ยอยู่ๆเว้ยขะเหมี้ยจิอ่ะต้ายเสียอ่ะทีเนี่ยไอ้เจ้าขะเหมี้ยเนี่ยจုတ်เนี่ยเตยออกชิ้นต้ายซ้ําจิอ่ะဒါကျွန်တော်တို့ရွာတိုင်းဆရာကြီးကဆရာအေးလို့ခေါ်ပါတယ်။အေးစမ်းညင်နေဆိုလဲရပါတယ်ကွာ
Mereka tiada cina macam sanjeng muka. Ngah mau lo ini macam apa? Mereka jual macam si le, dari, dua, tiga, empat, lima, enam, tujuh, lapan, sembilan, sepuluh, dua belas, tiga belas, empat belas, lima belas, enam belas, tujuh belas, lapan belas, sembilan belas, dua puluh. Sanjeng mana macam tu? Tahu macam mana? Dia mana ni lah? Dia dari mana tu? Dia kau kau ni. Mata kau macam kau tiga lula. Cuma si. Tidak mau. Ini dah, tolong dibawa. Tolong, mana lagi? Tidak, macam dong. Ucap macam tu. Tidak ada orang ini nunggu, ngau beri awak nyari awak pisah. ตามเมื่อมันมันเยอะจังดูอยู่น่าเพี้ยนน่ะไม่บอกไหมไม่เลยเส้นเหมือนสาวสาวไม่ดีว่ะเลยใช่ไหมสุภาพลูกกระนั้นยังเพี้ยนน่ะเลยไม่แต่เนี่ยอยู่อะไรกูลงรู้เองมาแต่เสียเสียเชื่อส่วนเราไปแต่งเป็นยังเปล่าวะไม่จ้าเลยจะมาละตามมาเพี้ยไม่เย่จนเราตีได้แต่ถ้าแต่งเป็นยังจนเราเทียนจีได้แต่งเป็นยังส่วนเราพามาหมู่ส่วนจนเราตีได้ยังไม่เย่
ဟဲ့တာအဲ့လိုမပြောရဘူးလေအမေတို့ရွာမှာဒီတိုင်းပညာကိုဘယ်လောက်တန်ဖိုးထားလဲဆိုတာသိရတာနဲ့ကျော်ဒီဘောကပြောတာမဟုတ်မေဆရာကြီးတိုင်းစွမ်းပြနေချိန်မှာကျွန်တော်ကြည့်လိုက်အချိန်မှာဆရာကြီးတိုင်းစွမ်းနဲ့ကျွန်တော်သိတဲ့တိုင်းပညာဆိုတာမြင့်မို့တောင်နဲ့ဈေးဈေးလောက်ကွာနေပြီမေကျွန်တော်ရွာဆရာကြီးတွေဆိုတာလေလေဆရာကြီးတိုင်းစွမ်းပြနေတဲ့အချိန်မှာဘယ်သူမှခေါင်းတော့မဖော်ရဲကြဘူးဩဒါရဲ့သူပညာနဲ့သူတော့စွမ်းညတာကြီးပဲအမေတို့ရွာမှာဆိုရင်လေဆရာကြီးဝါတိန်ဓာတို့ဆရာတိုက်တို့ဆရာဆိုင်တို့ဆိုတဲ့ဆရာကြီးတွေဆရာကျော်မော်တွေလေစက်တယောက်ကောင်ရှိရာကိုယ့်ရွာဆရာတွေကိုကြော်ပြီးသူများဧည့်သိန်းဆရာကိုသွားပြီးထင်ကြီးရလားအမေပြောနေမင်းနားလည်းမမပေါ်ဘူးမေဟာကဲနားမလည်လည်းမပြောနဲ့တော့ဟေ့ကိုတော့ပါလေကွာကိုတော့ကိုကိုလုံးရမရောက်နေတိုင်းဆရာကြီးကဟိုကိုတော့မလာသိရဆိုဟုတ်လားဟာသိုံနေဘယ်ကမလဲကွာငါနဲ့ကိုလုံးကတိုင်းပညာသင်ဖို့ပြင်ထားလို့ရောက်လာတာဟဲ့ကိုလုံးနဲ့ကိုတော့မဒီဆရာကြီးကတိုင်းပညာသင်မှာဟာဟုတ်တယ်ငါနဲ့ကိုလုံးကမြောက်ပိုင်းရောက်သွားတော့ကလမ်းမှာဓမြ6နဲ့တူတယ်အဲ့ဒီအချိန်မှာအဲ့ဆရာကြီးရောက်လာပြီဓမြတို့တိလိုက်တော့ကိုလက်တာတော့ပျောက်သလားမမင်းနဲ့အဲ့ဒါနဲ့ငါနဲ့ကိုလုံးကကျွန်တော်တို့တပြက်ခံပြစီဒီပညာကျွန်တော်သင်ပြခင်ဗျားတို့ပြောလို့တကြခါဝလာခဲ့တယ်သူရောက်လာတာဟာကိုတော့မဟုတ်ကျိုးလေးတပြက်ခံကြလို့ကျုပ်ရဲ့ဒီဆရာကြီးပြောပြစမ်းပါဗျာ။အာမမင်းပြောပါလားကွာ။ဆရာကြီးလူထုံးသင်ပေးတာမဟုတ်ဘူးကွာ။သူ့မျက်စိထဲမှာတွေ့တဲ့လူမှသင်ပေးမှာလေ။ဟဲ့။ကိုလောကျွန်တော်ဝင်ခဲ့ပါလား။ဟောလေးလာဝင်ခဲ့ဘာကစားကြီးလို့လဲ။ဟိုဟောရအဲ့ဒါဆရာကြီးနဲ့တွေ့ကျင်လို့။ဟာ။မင်းကငါနဲ့တွေ့ကျင်ဟုတ်လား။ဘာကစားလဲကို။ဟိုကျွန်တော်ဆရာကြီးစီမှာတပည့်ခံပြီးတိုင်းပညာသင်ကျင်လို့ပါခင်ဗျ။ဩ။မင်းကငါဆရာတိုင်းပညာသင်ကျင်လို့။နေစမအောင်မင်းရှမ်းကြီးတိုင်းပညာကိုတိုက်။အော်တိုက်ပါလေခင်ဗျ။အေးတိုက်တော့ပိုကောင်းတာပေါ့ကွာ။ဒါဆိုလို့သိတော့။ဟုတ်ကဲ့။ကျေးဇူးတင်ပါဆရာကြီးဆရာကြီးဟိုကျွန်တော်အနေနဲ့ဟိုတဝိုင်းကိုဝိုင်းကြီးဘယ်လောက်ကျွန်တော်ညံပူဇော်ကလားဟုတ်ပါဆရာညံပူဇော်ကတော့တဝိုင်းကို30နဲ့ကကြကြ30ပါကြတော့ပါလေမင်းကများတယ်ထင်လို့လားပညာဆိုတာငွေကြီးနဲ့တန်ဖိုးမဖြတ်ကောင်းဘူးကွာငါလည်းအတပြားဆရာမဟုတ်ဘူးလူတွေရဲ့တဘာဝကကိုငွေကြီးများများတောင်းမှပညာဘူးတန်ဖိုးထားဒါကြောင့်မတော့ဆရာကြီးဟိုကျွန်တော်ကလူငယ်တယောက်ပါပြီးတော့အလုပ်လည်းမမြင်ရမရှိပါဟုတ်တာဗောမင်းကကလေးမှတကယ်ကလေးပဲကဲမင်းကငါချွန်းချက်အနေနဲ့တင်ပေးမယ်ညံပူဇော်ကကိုမင်းပြီးချင်တော့ပြီးပါနော်ဟောဟောတယ်ဆရာကြီးရဲ့ဆရာကြီးတိုင်းပညာကိုကျွန်တော်ဟိုသေးချာအလေးထားပြီးတင်ပါမယ်ဆရာကြီးညံပူဇော်ကလည်းကျွန်တော်တန်းနေတယ်မှာစုပြီးတော့ပြီးပါမယ်ဆရာကြီးရဲ့ပြပါကွာအဲ့ဒါကြီးကအရင်မကြည့်ပါဘူးအရေးကြီးတာကမင်းငါစီကပညာသင်မယ်ဆိုရင်အမိုးဆုပ်ပြီးတော့အသက်ထွက်သွားနိုင်မယ်နော်အသက်ကတခြားမရှိတော့ပါဆရာကြီးဆရာကြီးကျွန်တော်ကိုကြိုးစားပြီးသင်ပေးတာပဲဆရာကြီးတဲ့ပူကြီးကျွန်တော်ကြိုးစားသင်ရမှာပါဆရာကြီးကြည်ကြရတာပေါ့ကွာမင်းတဝဲမပြီးရင်သာထွက်မပြေးနဲ့နော်ကျွန်တော်ခြေထောက်မှာရှောင်မဲ့ပူကြီးပြီးမဲ့ဝင်မရှိပါဘူးဆရာကြီးအဲ့လိုဝင်ခန်းလို့ပဲကျွန်တော်မှပေါက်ပါဆရာကြီးမရှာစားအားစားကောင်းတယ်ကွာအာအာလို့ ਉਹ နေကြီးကံမျိုးဖြစ်နေမလားမသိကျွန်တော်ကြီးကံမှုပါဆရာကြီးတိုက်ချက်ပါသူမသိကိုသိခိုင်းတိုက်မတိုက်ချက်မျိုးပါဆရာကြီးဟုတ်ပါပြီတိုက်ချက်ကလေးရေဟုတ်ပါပြီဟုတ်ပါပြီစပူရီပါကျွတ်လျာဤရေတကာပိတ်ကျွန်းလုံးနဲ့များစောင့်ရကုန်သောဗုဒ္ဓံဓမ္မံသံဃံအမိန့်တော်များအာနစေကြောင့်မကြာချက်ချင်းရောက်စီတော်ရောက်လင်ချက်ချင်းမကြံကျွန်းနှင့်လှင်မင်းစိုးစွာယခုလာ၍ပွဲသက်ဝင်စီတည်းဝင်သည့်ပွဲသက်တကူထက်၍ဘဝဆက်ရှင်ပေါ့စီတည်းငါတင်ပြထားတဲ့လူတည်ကြည့်ကြအောင်
你弄这啥一到家？难多难难，阿爸五，有的改一下样。店家单要他的店家呢，没有把他打的那个，乞丐说干了耶，多难再开呀！路这片大路，这边伢呢来点新的，没丢路啊！过年一包鸡鸭，冬节冬啊，家我们路开，羡慕啊！没弄好，给你别家子，给你别家子。没弄好，咱表面别伢呢不得比了，没事表面。咱别伢嘛，谁也别给我们这么出言，都没有动上心，苦噶欠出来。苦受了了，没弄苦得他的，像你单边伢不，也单不过，不都说单路伢。俺单边嘛个，单表面边伢，第二没有帮上来嘛，这的呀单的没有包包了，第三没有子龙武这么下面。给，在这里，差不。没那个呢，那木那个啥不要了，毛龙那多嘛，没弄得下机场了。好个下。给大家的没得他的像你等一年呢那我别打出阿们那里慢下来咯不过是哎第一口我还没有杀出没那一口没有我杀出给那那过年他给托米嘿给你看没了出了嘿嘿哈哈哈哈别弄那个梦了谁也多了谁那多了没好过啊怪不能够了给给没见过他为什么像你等一年啊沿途的对呀呢盘没累没出没盖爆没哎都比你啊都没盘没没累没出盖没爆沿途的对人出门干门扣门也亏门你也出门无人干门无人也亏门哎都表面也你打打打哦沿途的把人踢了呢掐了给给你来表面也期间一道门撇撇别扣马回来杀门定了只要我在你家的东瓜瓜嘛见北来谷口口只要我你那个天照你看嘛这是你大理家北来口来妈来灰来北来口来妈来灰来阿龙你家人我们家人对你这边都不要给咱们北美后美妈美坏北美后美妈美坏北美后美慢快没阿嘎的猪风的猪有个猪那边帮助的地子样面子样少少家里这样那就没得给我家的表弟下来对，我来吃米多呗。
ကျွန်တော်တို့လည်းနှစ်ခွက်ကနေငါးခွက်ထိတက်ပြီးသွားပြီဆိုတော့ဒီနေ့ကျွန်တော်တို့တိုင်းခွက်တက်တယ်ဆင်ပြီးတယ်မှာဆရာကြီးခွက်မနိုင်ဘူးတိုင်းမပိုင်ဘူးအခြေမခံရင်တိုင်းရင်သွားပါပေါ့ကွာအဲ့တော့မင်းတို့အခြေခံသွားအောင်လို့ပယ်ခုတ်မှခွေလေးကိုဆက်ပြီးလေ့ကျင့်လိုက်ရအောင်ကျဆမ်းเต็มเลยข่มเลยมาเลยคว่ําเต็มเลยข่มเลยเสร็จเป็มเลยตักข่มมาเลยคว่ําเป็มข่มเสร็จเป็มตักข่มมาคว่ําอย่ามองดิบ่ได้บ่เล็จจังอ๋อตัวบ่อีบ่ะเออนี่เป็ดคู่มาคั่วกูไม่ตึกปูเปียจุ๊ดรอใต้ปัญญาคู่มาสะตันน่ะหมอปูเปียชั้นนี้ได้ปู่ๆเนี่ยจองตะถะดูดิจุ๊ดสายจ๋าดิที่เป็ดคู่มาคั่วเนี่ยดิฮะตะกวนนี่ตะกวนเฉยซุบิจุ๊ดรอปะสันปูว่าจุ๊ดรอตื่นกันไม่ดีเฮานี่ครับเป็ดคู่มาคั่วยาวล่ะยาวไอ้สายเป้คุ้มมาคุยยะบีลูกเม็งกูไม่ยอมจีเลยป่ะยอมอยู่ป่ะไอ้สายเอ๊ะยอมจีเองจันทร์ได้เหนี่ยวนี่แกเม็งละแกทุกข์อ่ะเก้ลุกจีได้มั้ยเก้เน่เป้ซะงาฉะเอ้ยมิ้นเปยดาก็แม่นน่ะเว้ยลุงเนี่ยก้าวไม่ลงเปยเลยสู่ดาก้าวหนองเปยได้เลยกว่านายเล็ดตันเลยดูตะตันไก่หนูเปยได้เอ้ยเปียงเมียนสู่ดาก็อเมียนเลยอลุจจ่อแค่ดิอะกูรอมิ้นติอยู่บ่โหกมาเสียเอ้ยมิ้นดินี่รอน้าดอกมิ้นก้าวก็อนากูตะจาหนับยาบูหลอกเวไปตึกละแกมิ้นตั๋วปัญญาแห่งทุกข์ก็พ้อพ้อซะซะตบอท้ากินนี่เสียยี้อ่ะง่าออกตรีไปไล่ตาเด้อ่าก้องอ่ะตันยาหาเตยาปาแม่ตันยาผิดตัวดุลูกน้องๆดีโลถ้าไม่ผิดสีผู้ตีได้อธิมาปัดท้าฮะน่ะตุ้ยเนี่ยบาล่ะบาผิดล่ะแลยันผิดล่ะล่ะฮะยันผิดล่ะพ่อบูเมฮะအာတိုင်းလိကျင်းနဲ့မတော်စားထိမိသွားတာ။ဟောအဲ့ဒါဆိုရင်တွေးထိပ်ဈေးထက်မှာဖြစ်မှာဗော။အမေတွေးထိပ်ဈေးထက်ပေးမယ်။မဟုတ်ဘူးမေ။ဟုတ်ပါ။တခြားယူလိုက်ပါ။တခြားတိတ်နိုင်ပြောက်သွားလိမ့်မယ်။အာတခြားတိတ်လို့ဘယ်ပြောက်ပါမလဲသားရဲ့။တွေးထိပ်ဈေးထက်မှာပြောက်မှာဗော။ဆရာကြီးကမှားလိုက်တယ်မေ။တခြားတိတ်လိုက်ပါတဲ့ပြောက်သွားလိမ့်မယ်။ကျွန်တော်ဆရာကြီးရဲ့စကားကိုဒီနေ့ကဆိုင်မလွန်ဆန်ရတော့ဘူးမေ။ကျွန်တော်တခြားပဲယူပေးပါ။အေးไปกระจายอ่ะไปไปอเมตึกดิยะๆอเมเมยะจังเลยจังจังจังได้มั้ยโอเคๆๆมะลีต้ายตินน่ะเมียนป้าเยตุ้ยถั่วตันอยู่ผิดอ๋อตินได้เลยลูกดีเสียเนี่ยเนาะต้ากูเล็ดจิ๋นนี่แหละต้ายเปียงเมียนสู่เราเลยอเมเป็ดสีเนี่ยมาจี้ลูกกูไม่อยากตะเข็ดเปียงเมียนกั่นลั่นผิดอเมรู้เยโยยาผิดแต่ชั้นนี้ต้ายโหไปตินมาล่ะต้าเยบลาวกั่วดิหล่ากันမေရှမ်းကြီးတဲ့အကတိုင်းအပြတိုင်းအမေပြည့်စီတော့မကြည့်လို့ကောင်းပါဘော။ဖြောင်းမရအချတိုင်းကျန်းနေရမ်းနေ။အမလီကျန်းမရမ်းမတော့ခါသူ့ဖြောင်းမြန်နဲ့ပတ်သက်လာလို့ရှိရင်မအေအိုတော်ခံပြောတယ်။မင်းတို့ဒီနေ့ကစပြီးဖြောင်းမြန်တော်လေးလို့ပဲခေါ်တော့။ဖြောင်းမြန်။ဖြောင်းမြန်ပေါ့။
lu ne nga le di so di kong u yauk da tong nit tong mu do si kwa min lu le pinya so mi min lu tong yauk ha nga ye amui kan de pe ani ne le ma ka u pwe bi bi o yauk myan sia a phit ne le nga a ti mat pyu ke bi a yi ji da ga myan myan li jin mu myan myan li jin li li to tet li ma so e min lu ma tin pi ya di da so lu กูกันซี้ปัญญาสิวะดิโลมะนักพันซะปิโลติเสร็จที่ชาแนยะละเสียจี้อ่ะเสียจี้ตั่วตั้วเนี่ยตนเราลุกั่วพี่ไล่ฉานเนี่ยล่ะบะมาพี่นำแม่เสียจี้เสียจี้ตนเราเนี่ยเปลี่ยนไล่แค่ว่าสอวายี้ก็เสียจี้โตติยะเนี่ยขณะนี้วะโอเคมินุตองอะเท่มาขณะก่อนนะตู้เนี่ยซาเปล่าเลยโอเคโอเคเออนาอนันต์เนี่ยสู้บ่ได้เนี่ยเลยยุ่งดิงาพ่อมาบ้ามาลงนี่ได้ไม่ใช่อสะซะอย่าปี้สู้นี่ดังนั้นงาพ่อก็งี้ง่วยได้แต่เจ้าสู้ว่าสิงาลุกถั่วขึ้นตองนี่ตัวถั่วขึ้นไม่ปี้อยู่แต่จังติดสิงาถั่วลาเกราอะคือโรงงาเปียรงงาอนันต์เนี่ยลาเกะตุลမင်းတို့သင်ပြထားတဲ့ကျောင်းမြန်ပညာဟာလေနန်းတွင်းရလာတဲ့တိုင်းပညာကွယ်ငါသင်ပြထားတဲ့ပညာအစ်စ်မြင့်တယ်လို့မင်းတို့ရဲ့ဘဝတည်တံတလျှောက်ပါလေအစ်စ်မြင့်မြင့်နေနိုင်ကြပါစေလေလို့ငါဆုတောင်းပေးရတယ်ကဲငါတော့မယ်မင်းတို့လိုက်မပူကြနဲ့ยาเนี่ยคอยใหญ่เนาะอะหลอกใหม่มาหมดဟုတ်တယ်မင်းဆရာမရှိတော့ကျွန်တော်ဘောမှာအာကိုရမဲ့သွားသလိုပဲဆရာမရှိတော့ဆရာရဲ့ပညာရေးဆရာရဲ့တန်ဖိုးရေးကျွန်တော်ဒီထက်ပိုပြီးသိတာကျွန်တော်ဘောမှာလေအမေပြီးရင်ဆရာကြီးကကျွန်တော်အာကိုရဆိုကျွန်တော်လေးစားဆိုပုဂ္ဂိုလ်တယောက်ကိုစီရတယ်မအောင်တံမိုးထားတာအလေးထားတာကိုမချီးကျူးပါလေ။ဒါပေမဲ့ခုလိုတမိုင်မိုင်တူတူမစားမတော့ပဲနေတာတော့အမေကပြောရမှာပဲသားရဲ့။ဒါသာတစ်ခုဖြစ်သွားလို့ရှင်လေ။အမေရင်ကျိုးမှာ။ကျွန်တော်ကိုကျွန်တော်မရဲ့ကြောရရှိလာတဲ့ကောင်းလို့ထင်တာ။တကယ်ကြတော့ကျွန်တော်ကအတော့စိတ်ပြိုတဲ့သူတယောက်ပဲ။ကျွန်တော်အချိန်နဲ့ဆရာကြီးကိုတတိယနေတယ်မင်း။အော်တတိယလားလေရပေါ်သားရဲ့။စားနေရရှိတာလေစားပေါ်။အရင်တော့သူဝင်းမိတောက်လို့ဆိုပြီးတဆက်ဆက်စားနေရလို့ကအခုဘာမှမစားလို့ရှိရင်အဲ့ရတယ်လဲသွားမှာပေါ့ကဲအမေချမုံမပြင်ထားတယ်စားကြရစီစားအမေတောင်းမိုင်းသွားလိုက်အောင်တက်လာနော်တန်နော်喂阿妹阿妹
谢谢你。下班。班里这边姑姑有点经济上没有吧？地瓜还拿没得？好吧，阿先，今晚你没看球吧？地瓜是不是新的？过来陪着，明天陪着用地了。对吧？过来陪着用了啦。好的。今天到楼下，白白穿啊，冬安就话用嘞。记住了。下班。哎，你娘哪样的了？结束真羡慕吧。数年数年的我，对吧？妈，走靠你了，走过去。啊，没办法了，不费力了，你又跟干了了，把你也干掉了，不要。跟干干嘛不行？跟干干嘛好苦？不是不是，他可看了，对吧？走谁那个都看不起了，无心啊，心一完了没了，心慢慢凋残。妈呀，没办法耶。你妈，走谁那个干的？心里有他当毛心的心。啊，对对对。对着吧，你心有了对着的，心会看那么会看了。心门我看到心里，心里会怎么的？可别了。我晚上没买，我会看美国，我会看我美国面的，比如说面是那个标啥，俺也拼的，俺也没叫俺的是那个标了。现在好歹上标的呢，现在拼的面，你这样说就到了，长了脾气。啊，再那个话，这种事没办法。我也拼的没啊，我今年早点毕业。没生那个表现没露的话，啊，我今年大门的背个路，那了背都一票露个路，没生那个表的。给我拉配，先回来找把老奶奶喏，先爹娘们看到呢，都生那个找个把饭肉来。啊，菜农村的一路些，明白？没，哦，谁对的我生那个出来一表说没有了。哦，小马，哎，俺也没有，哎呀。谁追来我的谁那个车一表的哎呀没有我就说没有谁那个我谁追来我车来了一表的啊聪明爸老王的天哪谁追来嘛你扔马走的谁那个车啊谁追来老王的天哪哎你没有东西我老王去的车吧你让你的车来下来一人嘛你见你那个的会股生意来吧一表的高明就三斤没，你给了钱没表了心，现在挣的赚没？不要表啊，有表是就没嘛，都看啥？我老板。马龙啊。好，哎，路生来路表大路线的，就对今天生来给他发了送嘛我喏。还送嘛路表的就没嘛，都看呗。我老板。马龙。我先哎路谁对了条路线，先表的啥先都表嘞，不要先不都那龙山路的。我约这个车要的安徽的龙山路了。哦，走地皮，走地皮，喏，走新的个家的，新堆了嘛，先掉到那么偏袒，他一人嘛先掉到那么偏袒，先安慰我，他一句背下去了，走新的个我背来干嘛啦？啊，好的。啊，谁说他非得要掉完呐？不是的呀，俺牛我看来就是你熬成的好嘛不啊？过那皮，先如果叫人家交定俺们老古，怎么俺背俺们背个的新的个我咋先他也没背的的？啊、我拉黑，阿罗，正比生那个的拍片的不落路了多好嘞，啊，正嘛生那个的拍不起路，现在也得拍过来，正靠片片片的啦。没落完呢，俺别进那么你的路了。那我就那么样。没等完呢，你，俺等完呢，说我拉黑，我拉黑。哎呀，小子，你干嘛呢？你干嘛呢？哎，俺爹都不干嘛呢？俺爹不听话，啊，忙嘞，忙嘞，老忙啊，忙嘞，你忙嘞，老忙啊，忙嘞，你忙嘞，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 我呢被我太爷导演导演的母亲没拿来呢今天去玩的话这种来没收米我了要么没你进来的谁里出来给他的这就说也没爱买
ใจ ตะ ลောက် นี่ พี่ ออน ตะ ลောက် นี่ เปีย เนี่ยเปียอเมซุ่งเถอะบลุเปียวมาเลยเปียหัดดิลุซุ่ยวันเนี่ยตะ ลောက် นี่บ่กว่าอเมอ่ะดิดันนี่มองเลยเมซิดด้วยเนี่ยโหสิ่งน่ะแค่อี้เปียวเลยสัวเจ้าอูล่ะกอลาเฮ้ยบ่ารู้สิซ่าลาเปียมีล่ะฮะนี่ๆๆๆดิบะไล่หน่อยมั้ยดิบะไล่น่ะชิดิบะไล่ยกก็เข้าละยะเลยมองเลยโหลโหงเอาโหลตะเกโหลงมามองเลยโหลโหลว้าเนี่ยโหลโหล ကောင်းလေးရေနာနာနေနေစမ်းပါတော့ကြပါလေဒါလေလူတာဘာမှပြမနာမဟုတ်လို့ထားလိုက်စမ်းမှာမိမရေဒီကောင်ကဒီလိုပဲငယ်ငယ်ကလေးတွေကလှုပ်လှုပ်ရှားရှားရှိမှနေတဲ့ခိုင်ကသာဘာမှမလှုပ်ရှားနိုင်လေညာရီယူညာဟီအဲ့လိုလုပ်နေတာကောလာသိအဲ့လိုမှရှိသမျှလှုပ်တယ်ကိုမောင်လေးပြပြလှုပ်နေပြီရှို့ခိုင်းစမ်းရှိတော့လို့ပြောနေတာအော်ဂျေဆုရှင်တော်တော်ရီရွယ်ချက်ကောင်းတယ်နော်ကောလာသိ ให้เก็บอยู่แต่แท้มาเลยฉายเนี่ยบายเลยฮะเห็นล่ะบ่ล่ะเห็นล่ะบ่ล่ะบาเลยนี่น้อยมาหลุยกลุล่ะบ่ฮอดบ่เห็นล่ะบ่ล่ะนี่มวยนี่ล่ะบ่ฮอดบ่เห็นล่ะบ่ล่ะว่าซุเอลี บ่อไถ่มั่นเนี่ยล่ะปู่ดาแลลูกบ่อไถ่มั่นบ่ฮู้บ่าวกูล่ะผิวเลยมาเอ้ยแต่ยังนี่ลูกเห็นล่ะปู่ดาฮอดเลยกูล่ะเปียกูตื้นจ๋าตะคาส่งพี่ตั๋วไปจนดีลาတော့กูล่ะผิวเลยเอ็งตัวเว้ยหญ่นเลยล่ะมาเลยกูเปียวปั้นคู่ดาอ่ะมะมี่ไม่กั้นเพ็ดเลยลูกตัวเว้ยคู่ไปไล่ดาแม่มางาติยะตะลောက်ก็တော့หมองลีสู่เด้กองอ่ะ ไม่มันติจောက်ตะทานเนาะจောက်ติยะตะลောက်เลยคินเพียวว่ะดิแดนดูยวยอยู่ยอกจ้าลีสุยเบยอกจ้าลีมาอยองหวนหมูเด้อื้อหืองาตบอปอกพี่หมองเลดีเอ็งกูยอกเด้อ่ะดียัวมาอลุตะคุกกูโหลจินเด้โซดาคุณมาเบงาตบอปอกตัวเด้ชินอ่ะแลตบอปอกโหลสิอู้ญิคินโนเอ็งมาโกหมองเลยยอกอ่ะเปียวไปไล่บ่ชินเปียวไปมั้ยเปียวไปมั้ยอลุยายงดิมะกะบูหมองเลดียัวถ้าผิดอองโกมาจะกูยายบ่ฮะ โซซอซีซีเล่นอยู่แต่นี่บาล่ะเปียล่ะเว้ยเปียเมียสิมาเล่นล้ํามามาเว้ยงะไอ้โกตะนั่งมามายောက်ล่ะบาพี่เสียอ๋ออุ้ยนี่เพียงตลอดตรีเม็ดอ่ะล่ะเว้ยตลอดตั้งเงินเดียวเอาลุกไอ้สาเปล่าท่าล่ะดิเปียอ้าวหุบตาเว้ยเก็ดละป่ะโอเคเปียโอเคเนี่ยกูอ่ะได้อยู่เลียถอกล่ะพี่ล่ะพี่เนี่ย ငါတို့မှာလည်းကူပေါ်လောင်မဲ့ရရှိတာမဟုတ်ဘူးအဲ့တော့ခြေကြောလက်ကြောတင်းနေတယ်တကယ်အလုတ်လုံမဲ့ဆိုတာစင်ပြေတာပေါ့ဟဲ့အင်းကျွန်တော်တငယ်ချင်းကိုကျွန်တော်တောင်းလို့ယူပါတယ်ကျွန်တော်တငယ်ချင်းကတကယ်အလုတ်လုံမဲ့ကောင်ပါဒီဆောင်မင်းတငယ်ချင်းနာမည်ဘာသူမောင်လေးတဲ့ခေါ်လာခဲ့ရောပေါ့ကွာဟောဗျာခေါ်လာခဲ့လို့ပဲဝိုင်းနေရောက်နေပြီမောင်လေးဆိုတာသူ့ပဲနာမည် ခါစားလို့ဖို့တာအောင်ခေါ်ခဲ့ပါဆိုတဲ့ဥစ္စာမင်းဇမင်းသားဖိုးစင်ခေါ်လာလို့ရှိရနေပြီမင်းလူကနုနုဖတ်ဖတ်နဲ့ဖြစ်ပါမလားကွာလူကသာနုနုဖတ်ဖတ်နေတာချီကြောလက်ကြောတွေကတိတ်တန်တာဦးညီခင်လှပြီညအိမ်မှာပကံစေးတာချန်စီဥခတ်တာရင်ွေဥတဲတာလောက်နေမှာငါတို့လဲလဲလောက်တာမတူဘူးနော်ဖြစ်ပါမလားပြောလို့ပါလားခင်ဗျာကျွန်တော်နေတဲ့ဝက်လောက်စမ်းခန်းကြီးပါလားခါကျုံးနေမြည်ပါဘူးအဲ့မှာသ
ငယ်ချင်းကစိတ်ခေါ်နေပြီနော်ဘယ်လိုရှိမလဲအေးစားခိုင်းကြည့်တာပေါ့ပင်ပန်းလို့မလုံနိုင်လို့ဘုရားပူဖက်သွားတယ်ကြည့်ရမောင်လေး
တ်တယ်။လူအရာမနေကြတဲ့ခိုင်းတာလေ။ပင်မန်းလို့ပြောင်းမှခဏနားခိုင်းလာ။လူအစားရောမပင်မန်းဘူး။မပင်မန်းပါဘူး။ဒီလောက်ကလုံနေပါလေ။မမောဘူးကြာ။ခမလေး။အရင်တော့ဒီနေရာမှာစိုက်ခဲမရှိပါဘူး။အဲ့ဒါကြီးကဘာလဲ။ခမလေးပြည်ပြန်ထားလား။ဟုတ်တယ်။ခမလေးကလည်းလေအလုပ်တစ်ခုမလုပ်ရမနေတတ်ဘူး။အဲ့အစမြင်လို့မြင်ရင်အဲ့ပြင်းပြီးတော့ရခင်လုပ်ပဲ။ကဲဘူးဘာကြီးလဲကမလေးစားဖို့စက်သားရင်လာပို့ရောက်ဟာစက်သားရင်ပုံဝါနဲ့ထုတ်လာလဲဟမ်ခွန်ကြီးဆွမ်းလောင်းပြီတော့လေအာကမလေးကိုစက်သားရင်ပုံကိုမြေလေးစားစီစင်လာလဲဟိုခွန်ကြီးဆွမ်းချက်ကြီးနဲ့လဲလာပို့လို့မကောင်းဘူးလေဟိုနောက်ကျတော့ရှင်လဲကမလေးကထမင်းစားပြီးတော့မှဆိုလို့အာနဲ့ခေါင်းမှာစီးထားတဲ့ပုံဝါနဲ့ထုတ်ပြီးချီပါခေါင်းမှာစီးတဲ့ပုံဝါနဲ့ထုတ်လာတယ်ဟိုထမင်းရဲ့ဟိုးပင်အောင်ပါအဲ့တော့အလုပ်ကနေနားရောဆောက်လိုက်တော့လေ။ကဲ။လာ就答应那个，我只怕我过年去。而且那个娃娃皮皮长得真嫩嘞，他也不免耍赖哩，叫了骂了。啊，哭了，小宝一点哟，来都不么叫呢，你天天都不让他来骂我们老子的。嗯，梦里都免越比老你了，么不要得嘛，不过。哎，他先事业事业咱嘞，怕别人梦里么不要他嘞，怕嘞。现在几刚刚的六百几了，就答应那个，你啥子事情了？我水母，没熬到第一的那个，这老钱这老钱，老比了身上来人，忙里也担保过没拿来喇叭里面过，喏，一忙里个，没搞那个我在哪路的都冲票过这边，没搞那个我在这边弄来我们是路线，石头们都不稀的边，嘿嘿。ပြုံးထုတ်တဲ့ခါကျတော့လည်းဒလူပဲကွာသူထိုင်ပြီးရင်ပြန်မထကျင်တော့ဘူးဆက်ကိုဇက်တိုက်လှုပ်ချင်တာထမင်းစားတာတော့မှမတက်စားတယ်စားပြီးတော့လည်းပြန်နှုတ်တာပဲအေးဒီကောက်စိတ်တဲ့ခါကျတော့လည်းပဲခါကုန်းပြီဟင်းဆိုတဲ့အချိန်ကစားပြီးတော့ကခါတစ်ချက်ပြန်မဆတ်ဘူးအဲ့ဒီဥစ္စာမင်းနွားတွေကိုနှိမ့်ဆက်ညှင်းမနေတာမဟုတ်ဘူးမင်းတို့ငါတို့အကျိုးစီးပွားအတွက်သူကလုံနေတာကွာဟုတ်တော့လေဟုတ်ပါတယ်တော့မဟုတ်နဲ့မဟုတ်နဲ့မောင်လီတို့ရှိကိုရောက်လာတဲ့တနှစ်ခွဲအတွင်းနဲ့မှာတို့လေခင်းရာခင်းနေဘလောက်ထိဖြစ်ထွန်းထားတယ်ဟမ်အလဲဆိုလို့ရှိရင်ဒီနေ့စပါးတိမြာချောထွက်တယ်ဗျာဟာဟိုအဲ့ဘေးနားကမြေရိုက်နဲ့ဧကဆိုလို့ရှိရင်အခုရာခင်းဖြစ်သွားပြီဟုတ်တော့လေဟုတ်ပါတယ်တော့မဟုတ်နဲ့အိုးမဟုတ်နဲ့အိုးဒီလေရီယာတွေကို तू အခစားနဲ့လောက်ရတယ်ဆိုပေမဲ့လို့ဒီလေရာကို तू ပိုင်ပစ္စည်းသဘောမျိုးလို့ကိုထားတာအော်နောက်ပြီးဒူးတွေကိုလည်းပဲသူ့မိဘလို့သူကသဘောထားတာကွာဟုတ်တော့လေဟုတ်ပါတယ်တော့ဒါပေမဲ့လေကျုပ်ကကျုပ်မွားလေးနှကောင်တနာရည်တော့ကောင်းပြီမင်းနှောနှကောင်ကိုမင်းတနာလို့ရှိရင်မင်းမောင်လေးကိုအဆုံးရှုံးခံမလားအိုးအဲ့လိုလည်းပဲဖြစ်အောင်မလဲတဲ့ဒါဆိုရင်သွားမယ်ဘယ်လေမောင်လေးစီကိုပေါ့မင်းအလုတ်ကြိုးစားရလေကြိုးစားပါဟိုငါတို့နှွားလေးတွေကိုလည်းတက်တက်ညံ့ညာဆက်ဆံပါလို့သွားပြီးတောင်းပါမှာပေါ့ဟုတ်တယ်ဟုတ်တယ်တောင်းပန်ရမယ်နော်အဲ့ဒါကောင်းတယ်ဟုတ်တယ်လာလာတောင်းမယ်မောင်လေးညထဲစားစားကွာမင်းကလည်းမင်းစားရကြည့်ရတာအားမရတာအားပါစားစားမှာကွာမင်းကခုလေးကျတော့မစားတော့ဘူးတင်နေကျွန်တော်အစားကြီးလို့တမင်ရွက်ပြောနေတာဟာမဟုတ်ရပါဘူးကွာမင်းကိုတကယ့်ကိုသရာလုံးအကြီးလို့စားစေချင်လို့ပြောနေတာပါကွာလုတ်ကထဲစားစားမှာမောင်လေးရဲ့မင်းလိုလူမျိုးမှငါတို့ကမသခါဘယ်လိုလူမျိုးကသခါအောင်မှာတော့နေလို့ဆိုလို့ရှိရင်ဒီဟာတွေကမင်းလေးရအကုန်လုံးကအခါချင်းနေကြအထူးသဖြင့်မောင်လေးမင်းတဝမ်းတစ်ခါဘဝနဲ့ပဲအယိုးထုတ်တော့မှာနှစ်ဝမ်းနှစ်ခါဖြစ်ဖို့တရေထားတဲ့လူတွေပါလိမ့်မရှိဘူးလားပါလေရှင်းပြပါပါလေရှင်းလည်းမရှိချင်ပါဘူးဟာမဟုတ်သေးဘူးလေကွာဒီကြိမ်တန်ပြီးပွင့်ကြိမ်တန်ပွင့်ရမယ်တဲ့မင်းတဝင်းတစ်ခါဘဝနေနှစ်ဝင်းတစ်ခါဖြစ်ကြ
家拉路西也不问东看离问离看呢，没老久嘛叫路呢，拄着个话，好吧好吧，叫明丽呢，我干也不叫着，好的，明丽也没有干啥嘛，就是他了。没啊，咱们干也了，后边这是我听说话说的哩，干嘞，忙哩忙哩呢，他哩嘞，我哩哩着了，把忙哩，忙慢慢聊着。明天漂亮不容易啊！不罗米吧，妈呀！地摊米有了吧？嘿嘿，多厉害嘞！我爱撸一个，地摊米啊，你比如说，你是干啥的？啊，你是干啥呀？干你比如说，你阿多家的？嘿嘿，我的天漂亮，我都没事情，进来的可以吧？你给我拍个照片，我怕你漂亮呀，你我。不漂亮嘞，妈呀！这哪进来的呢？怎么？我轮你啊，轮你啊，我不漂亮嘞。啊，明，别个嘛都没对嘛呢，光俺们那边都是地里的干地都吧吧，啊，这青椒农民的，甚至在创建的时候，现在呗，俺们管估计比吧没瓜。就那农民在白马道，是点不是地吧吧呀？毛利，听屁话哩，明年他给姑来赔了，他叫我妈我带多你来的哈，你上哪不都行？我问你，你表上哪？怎么表在屋呀？没表在屋，没六百五吧？好你的好的路你家来比比好嘞没有安慰的要家里是吧好你的亲爷爷嘿嘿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 鸡蛋在他家路边放，下一年过年下就就那出来了，你要干嘛？不要干别个的。哎呀！阿哥，你那个亲戚里面漏一点。不对，这不对的。我都这样嘛嘞，光俺妹妈也都一呢。那么几只庙里，他妈出来那么家里屋，哇！这种嘞，这个田里钱比如便宜少得了，我屋里边都买不对吧？对吧？水表倒嘛倒，没搞那个，没搞那个手嘛嘛别个。老李，你也等到了江南的，修啥去了？他去叫你好吧？都说他那钱，比如就能便宜搞过来的吧？过过呀，路路路没？不路路啊，不嘞，起码么搞起码，那么么搞那么，你搞那阿哥路的钱我包边嘞。哎，宝莉，过岁啥一样，这谁能当么么搞没有？现在的路上，谁生来帮我些？对呀我们要看见如果我们要加入了我们要看见我们要加入了我们要看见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 我们要看我毛利当兵呀，不老算的来说，现在他几倍了？哎，哎啥个哩？毛利他老当兵呀，干嘛没得股呀？
aku mah toro tak mandi dah, kau ini tuh, ya. Mangliya, ini kau toro biji dah, no. Oh, aku lebih era biola, boh, tiada sih suah, dah nunggu biola, no. Bukan aku pun, mah tuh orang sama babu. Era yang mulu jauh, dah mah tuh sih tuh kau mulu. Papi lo mesti kau kau mah, lo kau ni kau ngaji mah kau mah. Hei, lo lebih, baju ni aku, tapi biola aku biola ni. Kau ni tapi ni aku, kau ni tapi ni aku belum dah lulu. Tapi dia kau bawa, mau lulu. Tapi bangsan ni baris. Kulabi, kami baris siapa biar ni orang. Tapi jauh dia. Eh, mau lelu, tapi jauh dia, no muda pun. Ngada dek tanya, mesti siapa sih? Kalau nama muda, siapa sih? Macam mana? Siapa? Siapa? Kau mama. Dah baru, bengang dah lah. Oh, muai dah. Kami ada kau dia, muai ni lembut, bengang lu gagak dia ni. Kilo lah malik. Hari maji. Ada lara dah. Tu dah cedai. Oh cedai. Kilo tu lara kau meh. Mama. Tiba, nak sahaja kami tak siapa sih? Lagi, aku ngandai lagi mas. Nak buat no? Cara aku dia. Cara aku tak siapa sih? Amal udah mas. Mereka lagi ngan tuan. Jemai. Hari. Atau gua jadi. Hari mas. Lagi gua. Hari mas. Ngan gua. Hari mas. Ngan gua. Hari mas. Kau nak gua siapa gua? Gua. Tak boleh. Aku agak ada dorosan ni. Ada badan ni lupa mas. Ini tengah ni ni dia ye. Cerewa pihon lade. Tiada mule pasukan dai. Tiada mule pasukan dai. Amal ini kau mas. Ada semua ye. Lama boh. Ayo ni apa yang ni mama mesti jah. Mama jodoh, ni sekitar betul si yang ni. Betul si mama yang bawa, cuma pandai ni lah usah. Meli, ni selalu mempunyai jalan ni baik. Cepat kita bina lah. Betul lah. Apa dia le? Tidak mau. Ni bana mana? Apa yang ada senarai ni? Ama ini terus dah ada ni. Ama jangan ramah bawa. Kena sahaja ni, na. Oh, ngah tu ni dua jenama mau. Ni ni dua jenama lah. เข้มช่วยเนี่ยนี่มาเลยเปลี่ยนร่างกายนี่ดีสุดเลยโอ้ตุลุตุลุตุลุเนี่ยลุยยิ่งไม่เปลี่ยนเลยเนี่ยฮะมองเลยสุดเลยยิ่งจะรอดลงมาหมดปุ๊บเอรีจ๊อยิ่งงามมันลงคงว่าแบบลงเลยจ๊อฮะถ้าชิมัวเลยอารมณ์ยิ่งรอดเลยไม่มาเสียจามแค่มาเลยบาลูเสียจามมาเลยมองเลยยิ่งมีแต่เสียยิ่งเลยไม่ติดจามหมดไปงั้นเราไปยังยิ่งมีเลยเดี๋ยวไอ้จ๊อยิ่งเอาไปสตาร์ไปจ๊อยิ่งรำยังไปลงไหลปุ๊บ สิ่งที่ไม่เป็นหรอไม่เป็นหรอมาเลยโอ้ขัดตาไม่รู้ยี่ร้านยังไม่รู้มาจีทางเอามองลินเนี่ยตุลุเชียนดิโอ้กูมองลินเอ้ยที่ตัวสีบ่าวที่ตัวลินลาลาเอ้ยสีบ่าวมันเลยพาเลยเพียงเพียงว่ามันลาลุล่ะมันลาเราจะทำยังไงบ่เลยข้อจริงรู้บ่กูมองลินแบบมันเลยมันดีแต่ยูนี่จะต้องไปเลยอ่ะไม่ได้ตัวเลยตัวเชียนเลยอะไรเลย อ๋อมีเรื่องมันเจ้าใช่ไหมฮะไอ้ลูกเมียวนี่เป็นมาเฮียลูกเราตัวมันวิ่งละมาโอ้ใช่ไหมบ่ฮะเมียวไม่มีเชื้อราเนี่ยอะไรเลยมาเมียโอ้ที่พี่โอ้เลยโอ้พี่พี่นี่ละที่สักกี่โอ้ลูกที่ลูกที่ลูกยืนเล่นน้องนี่ลูกเชื่อเป็นไหมเนี่ยลูกไอ้ลูกเปลี่ยนเรียนนี่เป็นเมียวนี่เผาเลยเฮียตัวตัววิ่งละโอ้ลูกเปลี่ยนเรียนลูกเปลี่ยนบ้านฮะไม่เลี้ยงสุรา เองเนี่ยยายเนี่ยยายเนี่ยลูกเห็นลูกจะมาสักคนละก็เลยมันเนี่ยบูรุเอ็งตีมปีนี่นะเขาจะน้องเพียงเดียวเขาจะมาเขาจะเฮ้อะคุณว่าจะดีอะไรเอ็งมาเยี่ยชู้แม่สุบีเอ็งแค่เนี่ยมาเฮียอุ้ยเดทอะไรกันล่ะเขาทุกคนเลยตุ้มยาปมดำนี่ว่าอะไรเอามาหนอมมาเนี่ยเนาะเพียงเดียวตัวนี้เพียงเดียวเอง คนอะไรคนอะไรข้าวารุงฮะนั่งเส้นหลังดูดีไม่มากว่าก็มูไม่เอี่ยวมาดูพี่มาแค่ฉันรู้มาจะตุ้งไหนมึงก็มองไม่เอี่ยวฮะตัวดูเอเชียชีจะเอี่ยวเว้ยเนี่ยในเอเชียชีจะตัวไหนบ่ข้ามาเอี่ยวเราป้อนจอไหนเรามาเก้าเราบ่เช่นอ๋อเอ๊ะพี่ชอบมาตอนไหนมึงนี่ก็ยกย้ายมาไปมาปุ๋ยมึง เฮ้ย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 เ
没那没把我那年比的，那我来干呢。哥们，没比比谁还下路瓜，没弟弟阿妈没月饼了。是老弟，没弟弟啊，知道没吧？没嘞，没吧？哇哩包哩那没嘛咱们是有无个没嘛咱们有我把对的对的你对的对的你对嘛王后面对嘛王后哇哩咱们嘛叫不有徐徐伟出来了徐姐不在后面咱们嘛南米的里面的南米的里面的后面咱们嘛没在乎没在乎把他们了说成没哩我可没说的话给我下个宝宝有人过来后面给要开嘛你忙开这这样我们是要的吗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 我们先别啊，别的比较的，还有看票嘛，留意。你的门里的屋里要过嘛，你咱们等会给我吧。你满到多少是卡叫？看票是嘛，都变你打我，啊，苦切切变来也是吧这个。公毛里的事是家里的，我家公毛里点手表看的。手表那种家吧？看表耶，公毛里的，我的小龙带那个的嘛，你没有查查手表？明里的我七八千么贵那个，头条上天天的公毛里么叫吧？我七点多也没有公毛里叫的，你天天的对，胸部也那么。我们里头带的妈的呀，别要我嘛，胸没背景嘛。他叫的明年的更新新的个呀，看票还多有点闹嘛。我们里更要明年个，看票胸背也没水，我们里今年的那届胸背也歪，看票有了。胸歪呀？胸那水。我往里有皮鞭背的，听说？嗯。我往里有皮鞭背的。背背的。啊，皮鞭啊，没背，皮鞭给着你还。我忙里困难当的是呢，地把子路，偏嘛是当的疲惫来的。我哪来个感觉？
ကျွန်တော်သားရဲမရရောက်ပါကျွန်တော်တန်ခါတိုင်းမြင်ရောကျွန်တော်စီမံမတင်လို့တင်ပါဘူးကျွန်တော်လက်စက်ကန်တင်ပြရမယ်တောင်းလို့ရှိနေတယ်အဘတို့မတို့ကျွန်တော်တန်ဦးစီရှိပြီလေကျွန်တော်ဘုရားကိုကျွန်တော်ဒီရွာဒီရွာထဲမှာမြင့်ငံလို့မရပါဘူးဟောဒီချောင်းကြီးရောကျွန်တော်ပြန်လာခဲ့ပါဘူးနောက်တော့ဘောပေါက်ပါတယ်ကွာ မင်းကိုလာပြင်းနေလူတွေကလည်းဝိုင်းကြီးထိုက်ထိုက်တန်တန်ပေးထားကြတာဆိုတော့လိုက်သွားတင်လာပေါ့မင်းရဲ့ဘဝတလန့်အတွက်ငါတို့မတားသင့်ဘူးဘာတော့လဲသွားရပေါ့ကွမင်းအမှားတစ်ခုမှာကျင်လာတော့မမတို့ရောအောင်မေးဖို့ပဲမင်းသာမေးသွားခဲ့ရင်အဘတို့အမားတို့ကပိုပြီးခံစားရမယ်လူရှိတယ်အဲ့ဒါတော့ခင်ပြိုးပဲ ကျွန်တော်ဆရာကျွန်တော်ပွဲပြီးပြီးတိုင်းဆက်ပြတင်မြောက်ခဲ့ပြီကျွန်တော်တိုင်းဆရာပြစပြီးခင်ခဲ့တဲ့ဟောဒီရွာလေးကိုကျွန်တော်မမေ့ပါဘူးခင်ပြုတ်လည်းကျွန်တော်မြတ်တဆယ်မြတ်တာမှန်းနဲ့ချက်တော့ဒီရွာလေးကိုမမေ့နိုင်စလို့တမ်းမလာပဲနဲ့ကျွန်တော်မနေဘူးခေပါသွားတဲ့လာတဲ့နေရာမှာတော့သတိဝရိယာလေးရှိလို့ရှင် ပိုင်းဘလောက်ပဲတတ်တယ်ပြောပြောသတိဝရိယာမရှိလို့ရှင်အန်ဒီရဲ့နဲ့ကျုံရတတ်တယ်ကွာဆေးချပါကျွန်တော်အဖော်ပြထုံးကိုလည်းခေါ်ပါမှာသူ့လည်းကျွန်တော်တိုင်းပြည်ရန်သင်ပေးမယ်လို့ပြောထားပြီပါကျွန်တော်သွားတော့မယ်အေးအေးကောင်းပြီကွာကိုလာပြီလို့အရင်ကျွန်တော်ဝင်နှုတ်ဆက်လိုက်ခွင့်ပြုပါ ကျွေးဘာလို့မုန်းလာလဲကိုမောင်လေးကြီးတော့ငါနေလာပါနေလို့ငုံငုံပါနဲ့ခင်ဗျာနော်ကိုမောင်လေးကျွေးလေတော့ရမယ်လို့တော့နှုတ်ဆက်သွားပါနဲ့နော်အဲ့လိုနှုတ်ဆက်သွားပြီကိုမောင်လေးပြန်မလာတော့ပါကျွန်တော်ကျွေးရကိုမောင်လေးညံလာရမယ်လို့ပြောပြီးပြီဟဲ့ ကွာကိုမောင်လေးကနယ်လိုက်ပြီးတိုင်းပညာတွေသင်ပေးပါလေအဲ့ဒီအရာတွေငွေကိုစုမှာအဲ့ဒါလေခင်ပြိုတင်းတော့တင်းထားနိုင်အောင်လို့ပါခင်ပြိုရေကိုမောင်လေးကလည်းကြာပါဘူးလူဆုံးကြာလာသုံးလာပေါ့ဒီမုန်းကုန်ကိုမောင်လေးရောက်ပြန်လာတယ်ခင်ပြိုသိရှိလို့ရှိနေတာစောင့်နေကိုမောင်လေးတက်စားရှိရှိနဲ့ကိုခင်ပြိုစီပြန်လာခဲ့မယ်နော်ကိုမောင်လေးပြန်လာမယ်ဆိုရင်သုံးလာမဟုတ်ပါ သုံးရသုံးမစားဆိုရင်ခင်ပြိုတက်စားရှိရင်စောင့်နေပါဦးခင်ပြိုကိုမောင်လေးတို့တိုင်းပညာသင်ရင်တော့မလို့ဂရီးရဲ့တက်စားရဲ့ဆုံးမှာသင်ရကွာအချေးအိမ်တော်ကြီးပြဿနာကိုမောင်လေးဒီတဲ့ပုံဂရီးတက်စားမြင်ရမှာပေါ့ခင်ပြိုခင်ပြိုမယုံဆိုလို့ရှိရင်ကိုမောင်လေးခင်ပြိုစီရင်တတ်ထားခဲ့မယ်ကိုလာနေ ရှင်တပါလုံးလားဒီမှာမချောင်းလို့တော့သူများတို့ချင်းတွေ့တော့ရှင်ချောင်းစရာလားအာနင်းလောက်ထားနေပဲဒီမှာငါချောင်းတော့အရှင်ပြတ်သွားပြီလာကိုလာပြီခင်ဗျားကနောင်ဝဲနေသွားနေပါဆိုပါဗျာဘလို့ပြန်ဟောလားအေးမင်းနင်းထုတ်လို့ငါတမင်ပြန်လာချောင်းတာဗျာခင်ဖြူနင်းဒီချီကစားပြီးတော့တိုင်းတင်ထားတော့နော်တိုင်းတက်မှရှောင်းတတ်တိန်းတက်မှရှောင်းနိုင်တိန်းနိုင်မှနင်းနောင်ခါတက်တာမယ်နော် ဆမ်းမင်းတို့မောင်းထုံးတို့ဟဲ့ဆရာပါပါဘူးကနိုင်ရောင်ဖြစ်အောင်မဖြစ်ဘယ်တိရောက်လဲကွာဒီမလေးမင်းတို့နာမည်ကြီးတို့ပင်လိုက်တဲ့ဖြောင်းမြန်ဆရာမောင်လေးဆိုတာသူပဲရောင်မတိမဟုတ်ငါတို့တပတ်ရိုက်တာဟမ်ကိုတုံးရဲ့ကိုစော်ရဲလိုက်တဲ့တိုင်းဆရာဆိုတာဒီလောက်မလောက်လေးမလောက်စားကောင်ဖြစ်နိုင်ပါမလားမောင်လေးဆိုတာငါပဲဘယ်လိုမရောင်ကြီးတက်တဲ့ကောင်ဆမ်းမယ်အေး ဆမ်းအရိုးကပတ်စံပေးပြီးတင်ရတာဆိုရင်မိပညာမလောက်လေးမလောက်ဆမ်းလိုက်ဘူးဘယ်လိုလဲဘယ်လိုငောင်းလာလဲအဲ့လက်နဲ့တက်ပါရှိပဲ
တကူတော့ရှိတယ်နော်ဘာပညာကိုစမ်းတတ်ပြီးတော့မင်းတို့သိမယ်ဆိုရင်ဝိုင်းကြီးနဲ့စပြရမယ်ဟာကြိုက်တယ်ပြေးမယ်ရောက်ရောက်နေပြီဟဲ့ညတော်ကဘယ်ပြန်လာတာလဲဘယ်မှာမို့ပါကရွာထက်ကိုခဏသွားတာအိုးအဲ့နဲ့ပြန်လာရွာထက်ကိုညတော်ကဘာသွားလောက်တာလဲဘာရဲလို့မဟုတ်ပါဘူးအကမောင်လေးကိုလွမ်းလို့အာသူထွက်သွားတဲ့လမ်းကသွားမြောက်ကြည့်နေတာခင်ပြောရလဲဟဲ့ကိုမောင်လေးကခုသွားတာမှတပတ်ပဲရှိသေးတာသူ၃လလောက်ကြာမှလို့ပြောထားတဲ့ဟာကိုညီမတို့သွားမြောက်နေရတာလေငါသူပြန်လာမယ်ထင်လို့သွားမြောက်တာမဟုတ်ပါဘူးဟာမတူရန်လွမ်းလို့သူရှိမဲ့နေရာဘက်ကိုငါသွားမြော်ကြည့်နေတာနင်တော့ဘယ်ပြန်လာလဲဒီမလေးအခုချိန်ကြီးပြန်မလာလေလို့သွားခေါ်ယူပြန်လာတာခင်ဗျို့ညင်းမောင်လေးကိုလွမ်းတယ်လို့ငေါလေးလွမ်းတာပေါ့ဟာမောင်လေးထွက်သွားတယ်ခုနင်းတော့ရှိနေပြီဟာအဲ့ဒါငါမောင်လေးကိုလွမ်းတယ်လွမ်းတယ်ဆိုပြီးတော့လွမ်းတဲ့အထိမ်းမှတ်နဲ့ထေရပဲအောက်မှာထေသောက်တာငါအေးပြောတော့ခုနေရှိပြီဟာဒီမနောက်တခါလေးဒီမောင်လေးကိုလွမ်းနေဆိုရင်အိုးရွာထိတ်မှနေသွားမမြုံနဲ့ငါနဲ့အတူထေးလာတော့လေကြည့်လားဟုတ်ဆရာလေးတော့မိန်းကလေးကထေးရတော့ဆရာလားတော့အေးဟုတ်တယ်မိန်းကလေးထေးမတော့ဟုတ်တယ်နော်ငါမတော့လေညီမလိုက်တော့လို့ရှိရင်ငါမိမနဂတ်တစ်ဖက်ပါသွားအောင်ကဲတော့ပါတော့ရှင်ဟုတ်ပါပြီမိုးလေးချုပ်နေပြီခင်ဗျာပြန်ကြရအောင်နော်ဖေးရမဖေးရမတော့တော့ချင်းဆိုတာရန်တမှုရှိငါမင်းတို့မြန်မြန်သင်ပြီးရင်မင်းတို့မြန်မြန်တတ်တော့မဟုတ်ဘူးလားဟုတ်ပါရဲ့ကြီးအပြောပါမလားကြီးဘယ်ဘက်ချင်းကိုရှိဦးလဲညာဘက်ချီကအနောက်ကတင်းတင်းထားကြားကန်ကန်ထားညာဘက်တက်ကိုရှိမှာပေါ့လားလက်ပြန်နဲ့ခေါင်းနဲ့ထွားကွာဘယ်ဘက်လက်ကိုပြက်လက်လံပြီးခါးဆောင်မှာတင်တာအဲ့ဒါကင်းဆောင်တည်းလို့ခေါ်တယ်အဲ့ဒါမျိုးပြက်လားလုံးကြတယ်အဲ့ဒါဟုတ်ကြရဲ့ရုပ်ပြီလားရုပ်ပြီလားရုပ်ပြီလားမင်းကအဲ့လိုမျိုးငါအဲ့လိုခုတော့ကွာချင်းလေးတော့ဟာပိုင်နေတာပဲကွာနာမှာပေါ့မိလားဒါမင်းယူလားယူလားဟာတို့ဟာတို့ဟုတ်ဟာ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 ဟ
没有办法弄这个，嗯，要这样弄不了，反正咱俩啊，就这边还能弄不了，你咱们去弄这样弄不了，没有办法，要么要找门，没找门，那靠哪方面？ 这种药店变了，谢姨，我因为那药块的，谢姨偏给我带多了，所以讲只能来两个。给啥西药？西药没谢姨啊，给咱们多少个业绩的给啥吧？我第一个我说，怎么样的谢姨？嗯，我听那这个骗你的。真的，我来药店里头偏要个可比要不要来的？你讲你泸州路买的的，药店抽啥嘛？来不了，怎么样带你的讲你的？他讲你药店嘛，你也来的。谢姨带的伢呢，泸州路都看下，我都买讲你的。 俺那叫么路，下一代人家三百多万那路，路真好，多么看来的。嗯，地公的，俺爹娘，刘东山路没公里数啊，所以讲俺也没。他叫么路，俺爹娘，真的老不听别他了。弟弟，顾家么路，刘家的苦为家那路。啊，谁也的，爸妈路你们那路谁呀？地公的，咱们娘来三百多万那路，谁也只能爹娘好嘛。没地公的，叫路了。俺们叫王谁呀？哦，他们恁那路叫给谁呀？ 搞不了嘞，说生意那种的，都是追求没得啥，都是一门生意啊，那里。我去的这个中山嘛，三幺街的搞那个乌秋茶比巴比，那得行的是没得看庙是要谁家？谁？楼下的故事在说，阿兰谁？这个泸州路买的那个，拍路边的，人才没买那个谁呀？啊，人才还是没冲。他年路的太平洋嘛，这泸州路买的，跟毕业的便宜。 哪几条天票耶？俺让你有几条在哪了？毛利说的讲啊，俺这种冤枉的。孟姐，嘿，我来接个，等下个，你看县里派人。好的，俺我来接个。 俺这路我两边不我偏要弄个，你讲嘛嘞？俺过年不偷那不了嘞，你讲没？俺一转啊，伢子们就杀干了。嘿，你伢子们就杀钱来收留钱嘞，公毛你没家给变哈了呗？俺你看咱们牛肉要价钱到底是些人生偏现价，还够俺两片呗？哈，俺都那人生俺来看嘛不？那比俺怎么样？你侬往苦手里的怎么样？苦起怎么样？毛姐，毛姐，你不要骂我嘛！ 毛姐，你饶了你亏欠，你亏欠亏欠，嫁人了，该咋办？老子你们就把你们还得管，哎呦！
มินุก็ไตปัญญาเต็มไปแล้วต้องละพี่ตัวเลยมินุอารมณ์เนี่ยตัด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 มินุเนี่ยจะรู้สิเองอ่ะนอกตัวกว่าไอ้หยัวง่าไตปัญญาเต็มไปกูละเป็นทามินุดิบากองแล้วสรงาติเลยมินุเติมะ เมื่อเดือนมีนาเรื่องงาตีเลยอะไรใช่ไหมเมื่อเงาเสียพี่ตีแม่ปิวเลยเรื่องงาช่องพี่รู้ไหมอ่ะเสียสุดละโซมัยเด็ดเด็กเบโก้เลยมาจริงจีหลังเต็มปีอะไรเลยไอ้เรามาเสียปีต่อมางาเมื่อเราไต่เมียเต็มปีเนี่ยเมื่อเราพี่ไปเลยมาจริงบ้าหลังกาต้องเป็นโซมัย งาเต็มไปเลยเนี่ยไต่ปัญญาไม่รู้จะมีอะไรบ้างบ้างดูเรื่องเด็กก็เอาเล็บบ้างบ้างมีรูปตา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 หน้าผิดสีบ้างบ้างไม่รู้ตัวบ้างบ้างป่าวเลยป่าวเลยเฮ้ตัวผมมาป่าวเนี่ยไม่รู้อะไรติดจังบ้างงาไม่รู้ติดใจติดกันเลยก็งาเต็มไปเลยไต่ปัญญาเนี่ยดูเสียงมือกูจู่ลงยังเด็กก็มีรูปจ้าอยู่บ้านเสือลูกงาติดสับอยู่บ้าง มินุงาติดใส่ใจบีกันนะเสียชาวบ้านเสียยี่เสียยี่ตั้งปีนี้เอาจนเราลีซ่าไปเสียยี่สิจันเนี่ยเสียยี่สีนาวเลยน่าเลยตัวบ่บ่เลยจนเราอาลุงเลยตั้งปีท้าบีบไปน้องชายกูเดี๋ยวนี้ตั้งปีสาวบ่าวจนเราได้ลูกกูส่งเลยไปเสียยี่พ่อไปเลยเสียยี่ลูกเก็บอยู่อะไรเก็บอยู่อะไรเฮ้ยกูวันไหนงาวันไหน เสียยี่ยะได้ปัญญาดิจันโอ้เสด็จเนี่ยเสียยี่ยะวิ่งเอาเสาทุ่งเนี่ยดูจันโอ้ไล่ลูกบีบีอะไรเสียยี่เอลี่ไล่แค่บ่เสียยี่จ้ะโอ้เสียยี่เลยกูจะไปยิงเขาก็พี่ชายพี่ดิบะลงเนี่ยจันโอ้ลงเงี้ยไม่บีบอะไรเสียยี่น้าเสด็จลีเล็กขนาดลุงน้องลูกว่าเสียยี่เสด็จเป็นลุงนี่เลยจันโอ้ข้ามาเลยมั้งฮะมาลุงเชียนบาบีมั้งเลยจันโอ้ข้ามาเลยมั้งฮะมาลุงเชียนเลยบ้ามาไม่เป็นเนาะงาล้วงกางเงี้ยเสียบีล้วงบีอะไ
ตัวนี้สิโหเรหัวเพี้ยนนี่ล่ะอ้าไม่เห็นกว่าชิงไก่มาเป็นโหเรหัวเนี่ยชุบมาแล้วโหเรหัวสิแกบ่กว่าเฮ้ยไม่เปล่าบ่เนี่ยเฮ้ดิงาไม่เปล่าบ่เอากันโหกว่างาบ่มางาเห็นไก่นี่แหละอยู่ตะบี้จอกสิแกติ่นน่ะแม้เข็มผิวเด้เข็มผิวเนี่ยงาเล็ดแทบผู้ดิจิซุตาจ้ะอะกูเราส่วนตูงาเอาเหมือนเลยย่อมเลยงาแหละต้งละจ่ายเปลี่ยนละแม้หลุเปล่าแกกูอ่ะต้งละจ่อนี่บิ ก็ต้องละจ่อนี่บิเลยอะต้องละจ่อเสียไอ้เปลี่ยนเอาดิบ่รู้เปลี่ยนเลยเสียงาเปลี่ยนญาติเสร็จแล้วไปตื่นจ้าไปเอามาตะเนียยอดไล่นำแม่จี้ไล่นอกตะเนียลาเปิ้นไล่ตะเนียละนำแม่จี้ไล่นอกตะเนียลาเปิ้นไล่เนี่ยดีจ๊ะไล่วันปีแล้วงาเปลี่ยนมั้ยเฮ้ยเดี๋ยวซะงาทํามาเลยไม่ซะดิเข็มพี่ นี่นี่สักเอาแค่ไหนมึงงาตัดสินไปนี่อ่ะไอ้เราจะงาคงกับเมียเตียงตั้งนี่อ่ะเข็มพิวนี่โอ้งาเปลี่ยนโลกเลยหรือเนี่ยยินบัวมิวเปลี่ยนออกมาหมดอ่ะงาเนี่ยไม่เปลี่ยวนี่ซะมาบ่เปลี่ยวดิงางาบ่ว่าเพชรสีเนี่ยลีเหี้ยมมานี่งาเปลี่ยวเลยมาล่ะตาทํามานี่งาควยซะล่ะไม่เปลี่ยวนี่ตายตาย你别乱动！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 你
苗子，哎呀，苗子，哈，下楼了。像爷下午变路边的啊，你真他妈尿累啊啦！我下午你不听话，真他妈恶心啦！哎，那有几户个？三到一户的，爸妈都过了时间没得，喏。你讲我没得钱来过来啦？我今年的准备过，明年来我今年的过休假嘛？今年说了休假嘛，假了假了。我看你今年我给他弄啥么子？哎，今年的别啥么过？明年的工，今年的休假来哈。希望是啥爷？你那帮哪帮呢？明年准备了，明年再来我。我可以用不上路，下午不要没，下午在那路里没有了木屋，那第二天来呀？不是嘞，我一三关出来，第五等下里，我不管下那边那三年路的下，三年来三毛瓜，不要嘞，再点那嘛，再点钱三年了，好吧？好个噻，我看你都讲下午就不要跳没，都也等边伢，起码一码等哪哪嘞？哎，边伢那边我白骨泡屋里那边都有等下，都要等哪哪嘞下？哎，宝莉，你表的医生过来，毛利也白过奶奶们了。都白都被逼啊，们了，说没对啊么？看看我看看哪门瓜？哦 ，OK， 叫叫吧，先叫。再一那是，一生过来，少来莫来。阿表，哦，那是，一生过来，少来莫来，就对了。哎，你爸那边来了没呀？哦，是啊，呀，等你来一下就对了。哦，庄啊，天地来着，我不好了。别睡了，别睡呀！别睡了，我打睡呀，我睡呀，别睡了，我挂睡呀。好嘞，把挂睡在哪里了？把挂睡啥叫了？没见。不是你，你就叫他独立个阿哩，三 A 股了，搞矿业的，那都得有底面啊，底下底工业多啦。得有底下嘞，有底你要搞个毛不？哎，表表嘞，我都底下差嘞底都，低嘞底，小嘞底冇好估咯，表嘞。哎呦，出差哟了，出出来了，出来了，你去了？你睡了哈？我睡了呀。还是那微信的我死呀，微信的我死呀！哎，你再给我加来，我加不拉不加不来就。找妈妈的手机，找妈妈的手机，找妈妈。
Mino ni awak dekat aku ya lah, weh. Nah, Mino dekat mui dah. Kan kau nampak dah. Ah, si ayah le. Si ayah dekat pihon orang dia lah, orang bukan kau lah. Orang mana tu? Mino si alu dulu lah ngadi ya. Itu kau sih dia wah. Aku jaga sebab kan kau ni mamlah tu dia bumi. Apa dia lulu? Apa dia mule? Jodoh si ayah di depan dia lulu sih. Cawan yau dia nampak ni ya. Kami harus senang lagi wah. Oh, yau lulu sih. Kami harus jodoh dia. Tanya orang si dia duga lini. Cuma dua bi. Dia awak pun nampak. Oh, alah tu dah boh. Biar orang biro ni, kita beli dong dia apa malam tu. Eh, tuan ya, baru si ayah tu pergi suruh ni. Si ayah ini orang jangan si ayah ni dulu lagi ni apa boh no? Ah, dah boh. Iba kuah. Minum dua mana dari orang ada tu orang cuit apa malam. Oh, dah si ayah. Oh, jangan mati lu tu kurang mili ada. Mili. Oh, jangan awal ni, tak kah mama cipu lu ni. Cipu suruh belum mili. Cipu belum mili suruh. Ha, pasal ni belum melayu juga. Mereka kurang cuci mati mah. Oh, si ayah tu kurang ledu jaja cuci mati mesra tu mah. Ebo. Ada sahino, jangan cai lama baru cuci kau malam tu. Ani malu, jawab yang tahu mah. Doa dia demi apa sih ni umur. Kedi. Ya. Cepat sura mewa, alu cuten jadi bici belum melayu juga. Apa pun itu lain le, siang belum melayu. Pecah ini peni ama belum bongsan mewa tu melayu sura, betul mah mabio nai. Alah sudah siaya, tuai mah cuci lagi, mah tuai lagi mah cuci dua bau siaya. Baik, wah, jauh dua tahun yang siaya itu pian cuci ni, siaya kalau long ni alih ura, ada cuci juga. Ha, mana ni? Dalam jam dalam yang ni siaya itu pian cuci dia sura, kami harus senar lagi. Oh, oh. Alah tu siaya dia lima juga. Lima bau gua. Alah tu siaya, jodoh dong ayo. นี่มาอยู่แล้วอยู่แล้วภาษาอะไรกว่าพ่อตาบ้านอยู่เปล่าพี่มาอยู่ช่องนี้อ๋อดีพี่มาโอ้โอ้ไม่เอาเป้ามาแล้วอยู่พี่จะเป้ามาแล้วเอาเงาไปดูดูเลยเอ้ยกว่าเนี่ยงั้นก็ยังรับพี่เองกว่าดูเราคนนู้นเสร็จแล้วโอเคเสร็จโอเคเสร็จกลับไปกลับไปนิ่มอยู่ไปกลับไปกลับไปนิ่มอยู่เฮ้ยกลับไปกลับไปนิ่มอยู่ใช่ใช่ยังคงอะไรเปล่ามาที่ใครยังไม่ได้ชี้จังเดี๋ยวก็ได้ ¡Suscríbete al canal! Tamilio,
咱们媳妇回来了，那这你们谁也不管你管了。你就啊，别走来着，听着呀。怎么？你不要让毛利干那味嘞？毛利，没管多少味啊，听着啊。没有冤的冤，先走的，对呀，这不搞我们得走了啊！我，我的命令是你把命管。把命，今天我录片了，这个朋友还录片，今天我交上吧，把这还录片了嘞。没有，看见我冤的冤，偷偷少爷的，没地来的，怎么样，朋友？老娘啊，看见我站得高。高粱搞多阿米奇苗子别进来的了。哇！谁？谁？老李！老李！啊！谁？谁？谁？老李！给苗子让阿娇，给苗子让阿娇。毛姐，我不进来就哭了，老家，没人了，哥。这个没人了咯，刚购买了毛利呀，天票又下票多路，哎呦啊，路多你下了，路我们对不？龙哥的这把老干妈，天票南边偏阿边，又啊天嘛别他了嘛，该路地下了，哥。毛姐。命啊！命啊！命啊！加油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 ！Yeah!
看王娟，你肯定有招门，没招门来，没卖烟烟的，没烧烟烟的，妈的都没招门来过。毛利，没有对的，跟表妈们背着进老瓜，不要，没那跟表的，那这边那没有了，没做了，没做过，没做，哎，别管你了。哎呀，他干的。我们不是不推广生意，我们。年年嘛，上上不那给上，年终不养老在养。天秋爷，咱他妈这药也不怕给医啊，简单中嘛。哎，路简单的不怕的，天秋路努力的命里的药稳要来。提开你那多嘛思路，我望你想给。哭了，哭了，我望你所有的路偏大个样子。天秀，我望你有乖乖大路，我望你不话对呀没没苗呀着没，见奶奶不话一点嘛。天秀嘛，把呗，姑毛里的呀，我才识的。你娘你呀，我那嘛呗，天秀爷。第十两里个，兄弟啊，继续阿贝个家嘞。第几来，没水，伢阿龙来土呗，接着点洗吧嘞。ဒီဇာတ်လမ်းလေးမှာဆိုလို့ရှိရင်တော့တကယ်ကိုဒီတမ်းမြောင်မြန်ရဲ့ဒီတမိုင်းကြောင်များနဲ့ဒီအဖိုးဦးမောင်လေးရဲ့ဘဝတွမ်းမိုးပေဟာဘဝဇလန်းအကြောင်းအရာများကိုတင်ဆက်ပြသပေးခဲ့တာပဲဖြစ်ပါတယ်ခင်ဗျကျွန်တော်ရဲ့ channel လေးမှာလည်းနောက်ထပ်စီစဉ်ကောင်းများစွာတင်ဆက်ပေးမှာဖြစ်တဲ့အတွက်ကြောင့် video အသစ်တင်နိုင်တည်အောင် video လေးရဲ့အောက်မှာရှိတဲ့ like subscribe နဲ့ subscribe button ရဲ့ပေးကခေါလုံးပုံလေးကိုနှိပ်ထားပေးဖို့လဲအထူးပဲမေတ္တာရက်ခံပါတယ်ဆောင်းတီကြည့်ယူပေးတဲ့ကျွန်တော်မိတ်ဆွေတယောက်ချင်းစီတိုင်းကိုလဲအထူးပဲကျေးဇူးတင်ရှိပါတယ်ခင်ဗျာ